ສະບາຍດີ ສະຫວັດດີພໍ່ແມ່ພີ່ນ້ອງ ພົບພໍ້ກັນຄືເກົ່າອີກແລ້ວ. ມື້ນີ້ເຮົາມາເຂົ້າສວນເນາະ ເຂົ້າສວນເຮົາຊິມາເລື່ອຍເອົາໃບຜັກບົ່ວໄປຄັ້ນສົ້ມເນາະທຸກຄົນ. ປູກຜັກບົ່ວກະສອງຂະໜານເນາະ ໜຶ່ງ ສອງ ປູກພໍໄດ້ອັນໃສ່ແຈ່ວໃສ່ຫຍັງຫັ້ນແຫຼະເນາະທຸກຄົນ. ເຮົາກະຢູ່ວ່າງໆເນາະ ມາເລື່ອຍເອົາໃບຜັກບົ່ວໄປຄັ້ນສົ້ມ ຄັ້ນໃສ່ກັບອັນຜັກກາດ ຜັກກາດນ້ອຍເນາະ. ຢູ່ວ່າງໆ ບໍ່ມີແນວເຮັດເນາະພໍ່ແມ່ພີ່ນ້ອງ ເຮົາມາເລື່ອຍເອົາໃບຜັກ. ມື້ນີ້ກະບໍ່ໄດ້ໄປທາງໃດເນາະ ຢູ່ເຮືອນຄືເກົ່າ ມື້ນີ້ກະໄດ້ ຢູ່ເຮືອນຢູ່ຊານຄືເກົ່າ ພໍ່ແມ່ພີ່ນ້ອງເອີຍ. ມັນກະບໍ່ຄ່ອຍງາມປານໃດ ຜັກກະໄດ້ ປູກ ເອື້ອຍເພິ່ນປູກເນາະ ປູກພໍໄດ້ແຕ່ກິນໜ້ອຍໜຶ່ງຫັ້ນແຫຼະ. ເຮົາກະຊິມາໃສ່ກະຕ່າເນາະທຸກຄົນ ເລື່ອຍເອົາໃບໂຕທີ່ມັນເຕື່ອຍລົງເນາະ ໃບໂຕທີ່ມັນແກ່ຫັ້ນແຫຼະ. ໃຜທີ່ເຂົ້າມາເບິ່ງກະຝາກໂຄສະນານຳແດ່ເດີ FC ເອີຍ ເພື່ອເປັນກຳລັງໃຈເຮັດຄລິບຕໍ່ໄປເນາະ. ຊ່ວງນີ້ກະຢ່າຟ້າວເບື່ອກັນເນາະ ເຮັດຄລິບກະນະ. ໃຜອັນນະ ແພວ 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 ມາເລື່ອຍໃບຜັກຊ່ອຍແດ່ແພວ. ແພວ ມາເລື່ອຍໃບຜັກຊ່ອຍແດ່. ເຂົ້າອັນໃດວະ? ຢວກເຂົ້າ ເລື່ອຍນານນະກະໄດ້ ເປັນຢູ່ຕິເລື່ອຍໃບຜັກ. ມາ ເລື່ອຍໃບຜັກກະຊິບໍ່ເປັນມັນ ເລື່ອຍຈັ່ງໃດ? ອ້າວ ນີ້ນະ ຄືໂຕມັນຊ້ອນກັນໃນນີ້ ເຮົາກະເລື່ອຍເອົານີ້ ແທ້ ເລື່ອຍມັນຊ້ອນກັນຫຼາຍໃບ ແລ້ວເຮົາກະເລື່ອນເອົາ ເລື່ອຍເອົາ. ເປັນຫຍັງຕ້ອງເລື່ອນ? ເຮົາກະເລື່ອນເອົາເນາະ ມັນຊ້ອນກັນຫຼາຍອັນ ແລ້ວກະເລື່ອຍເອົາໂຕມັນຢູ່ລຸ່ມເດ້. ເວົ້າບໍ່ຮູ້ເລື່ອງ. ເລື່ອຍໃບຜັກກະບໍ່ເປັນບັດນີ້ ອ້າວ ຄົນງາມເອີຍ. ໄດ້ກັນ ເລື່ອຍເອົາແບບນີ້. ອ້າວ ບໍ່ຄືບັດນະ ເດັດອອກອັນນີ້ມັນ ອັນໃບເຫຼືອງໆມັນ ໃບເຫຼືອງມັນຢູ່ປາຍນີ້ ເດັດອອກ. ຂີ້ຢູ່ເດ້ ຂີ້ຢູ່ນະ. ອີກາແຟເຂົ້າມາຍັງອັນນີ້? ອອກ ມັນເຂົ້າໄດ້ບໍ່? ເຂົ້າມາຫາຢຽບຜັກ. ເອົາໂຕນີ້ກະໄດ້ວະ ໂຕນີ້ມັນນ້ອຍຢູ່. ປູນສົ້ນນັ້ນ ນ້ອຍກະຈຳເປັນໄດ້ເອົາແລ້ວ ເພາະວ່າມັນ ຕຳຫຸ່ງເດ້. ເອີ ກະຕຳກິນຕິ ບໍ່ ຕຳກິນຕິ ກົວຄືຊິທອດໄຂ່ດາວ ທອດບໍ່ຫຼາຍດອກ ສອງສາມໜ່ວຍນະ. ໃບມັນຊ້ອນກັນ ແບບໃບມັນເຫຼືອງໆໜ້ອຍໜຶ່ງຫັ້ນເດ້ ແລ້ວເຮົາກະເລື່ອຍເອົາ ຈົ່ງໄວ້ແຕ່ຍອດມັນ. ເລື່ອຍໄປເລື່ອຍໄປເລື່ອຍມາເບິດຕົ້ນ ເຫຼືອແຕ່ໃບແຊກດຽວ. ເຫຼືອແຕ່ໃບຍອດແດ່ໆຢູ່ບໍ່? ຊິໄປຄັ້ນໃສ່ກັບສົ້ມຜັກກາດ ກິນບໍ່ແພວສົ້ມຜັກ? ບໍ່. ແນວສົ້ມໆນະບໍ່ມັກບໍ່ແພວ? ສົ້ມນັ້ນສົ້ມນີ້ ສົ້ມປູສົ້ມປາກະຄືບໍ່ກິນເບິດເນາະ ຄືບໍ່ຢາກ. ມັນກະບໍ່ໄດ້ມີຫຼາຍໃຫ້ເລື່ອຍດອກ ພໍ່ແມ່ພີ່ນ້ອງ ເຮົາກະຊິເລື່ອຍເອົາໄປຕື່ມກັບອັນຜັກກາດຫັ້ນແຫຼະເນາະ. ຜັກກາດກະກຳໜຶ່ງ ຜັກບົ່ວກະກຳໜຶ່ງ ຊິມາເລື່ອຍເອົາຕື່ມກັນ. ຜັກກາດນະເຮົາຄັ້ນແລ້ວເນາະ ຄັ້ນມື້ເວັນນີ້ມັນຍັງບໍ່ໄດ້ເປັນດອກ. ອັນນີ້ເຮົາກະຊິມາຄັ້ນນຳຫຼັງ ແລ້ວກະຊິໄປໃສ່ຖ້ວຍດຽວກັນ. ພໍແລ້ວບໍ່? ໄດ້ ດຽວມາ ໄດ້ ດຽວມາ ໄດ້ ມັນຊິຕຳບັກຫຸ່ງ ເອົາແລ້ວ ຜັກບົວລະພາ. ບໍ່ ຍັງບໍ່ຢາກ ຍັງບໍ່ຢາກ. ກະບໍ່ຄ່ອຍງາມທຸກຄົນ. ນີ້ຜັກບົວລະພາກົກດຽວນີ້ກະກົກໃຫຍ່ເນາະ ໄດ້ກຳໜຶ່ງນີ້. ດຽວເຮົາຊິເລື່ອຍເອົາອີກໜ້ອຍໜຶ່ງ ຂະໜາດນີ້ບັດນີ້ ໄດ້ກຳດຽວພໍ່ແມ່ພີ່ນ້ອງ. ນີ້ຜັກບົວເຮົາ ເພາະເຮົາປູກບໍ່ໄດ້ຫຼາຍເນາະ ດຽວເຮົາຊິມາເລື່ອຍເອົາອີກຂະໜາດນີ້ ແລ້ວກະຊິຢ່າເນາະ. ບັດນີ້ຊິເອົາໄປຄັ້ນສົ້ມຕື່ມກັນກັບຜັກອັນກາດ ກາດນ້ອຍ ແມ່ເພິ່ນເອົາມາແຕ່ນາ ໃຫ້ເອົາມາກິນກັບປົ່ນ ແຕ່ວ່າບໍ່ມີອີ່ຫຍັງໃຫ້ປົ່ນເນາະ ກະເລີຍບໍ່ໄດ້ປົ່ນ ກະເລີຍມາຄັ້ນສົ້ມເປັນອັນຜັກດອງຊະ. ແຕ່ມັນກະບໍ່ຫຼາຍເນາະ ຜັກອັນນັ້ນກະໄດ້ ເຮົາກະເລີຍມາເລື່ອຍເອົາຜັກບົ່ວນີ້ໄປຕື່ມເນາະທຸກຄົນ. ໃຜທີ່ເຂົ້າມາເບິ່ງຄລິບແລ້ວກະຝາກໂຄສະນານຳແດ່ເດີພໍ່ແມ່ພີ່ນ້ອງ ກະກົດຂ້າມໂຄສະນາກັນເດີ. ຝາກເບິ່ງ ຝາກເປັນກຳລັງໃຈໃຫ້ແດ່ເນາະ ກົດຕິດຕາມ ຝາກເບິ່ງໂຄສະນາ ຢ່າຂວາງໂຄສະນາກັນເດີ FC ເອີຍ. ທຸກມື້ນີ້ກໍບໍ່ໄດ້ເຮັດຫຍັງ ອາຊີບອິດສະຫຼະເນາະທຸກຄົນເນາະ. ຫຼາຍຄົນກໍຖາມ ເຮີກປານໃດຊິແຕ່ງງານ ເພິ່ນວ່າ ຍັງບໍ່ໄດ້ຄິດເດີພໍ່ແມ່ພີ່ນ້ອງ ເລື່ອງນີ້ຫະ ຍັງຢາກຢູ່ຄົນດຽວຢູ່ເນາະ. ເຮົາກະຍັງບໍ່ພໍ້ຄົນທີ່ໃຊ້ດ້ວຍ ເຮົາກະເລີຍຢູ່ໄປຄົນດຽວແບບນີ້ ເຮົາກະມີຄວາມສຸກດີເນາະ ເຮົາກະບໍ່ໄດ້ວ່າຄິດດີ້ນລົນຫາເນາະ. ຫຼາຍຄົນຖາມເພິ່ນວ່າ ໝູ່ຄືວ່າແຕ່ງງານໄປເບິດແລ້ວ ກະເປັນບາງຄົນເນາະ ໝູ່ບາງຄົນເພິ່ນກະຍັງໂສດຢູ່ກະຍັງມີເນາະທຸກຄົນ. ເລື່ອງແຕ່ງງານນີ້ເອົາໄວ້ເປັນເລື່ອງຂອງອະນາຄົດ ເຮົາຈະບໍ່ຟ້າວດ່ວນຕັດສິນໃຈ ເພາະເຮົາກະຍັງບໍ່ມີເງິນບໍ່ມີຄຳເນາະ ຍັງທຸກໆຍາກໆຢູ່ ຍັງບໍ່ຢາກເອົາໃຜເຂົ້າມາໃນຊີວິດເນາະທຸກຄົນເນາະ. ນີ້ຜັກເຮົາກໍໄດ້ປະມານນີ້ແລ້ວ ດຽວເຮົາກໍຊິຢ່າແລ້ວນີ້ ເດັດເອົາຫຼາຍຈັກໜ້ອຍມັນຊິເບິດຂະໜາດ ເອື້ອຍເພິ່ນຊິຮ້າຍເນາະທຸກຄົນ. ກໍຂຶ້ນໄປເທິງເຮືອນເນາະ ຕອນນີ້ເຮົາຕົ້ມໄຂ່ໄວ້ຢູ່ ເຮົາຊິຂຶ້ນໄປເບິ່ງຕົ້ມໄຂ່ເຮົາກ່ອນ ຫຼັງຈາກຕົ້ມໄຂ່ແລ້ວເຮົາກໍຊິມາເຮັດໄຂ່ດາວກິນກັບເຂົ້າຈ້າວເນາະ ແລ້ວກໍຊິຂຶ້ນໄປຄັ້ນສົ້ມຜັກ ແລ້ວກໍຊິໜຶ້ງເຂົ້າເຮັດວຽກຍາມແລງເລີຍເນາະທຸກຄົນ. ເອົາລະເນາະ ຂຶ້ນໄປເບິ່ງຂັ້ນຕອນຕອນຕໍ່ໄປເນາະທຸກຄົນ. ເກັບເອົາໝາກພິກໄປເຮັດພິກນ້ຳປາໄຂ່ດາວກ່ອນເນາະທຸກຄົນ. ໝາກພິກກະໄກ່ກິນຈົນເບິດ ໄກ່ກິນໝາກພິກກະໄດ້ ດົກບໍ່ດົກກະກິນຈົນເບິດ. ປູກຫຍັງກະບໍ່ຍັງດອກ ຄັນມີໄກ່ເນາະທຸກຄົນເນາະ. ນີ້ ໄດ້ປະມານນີ້. ນີ້ທ້ອງຟ້າແຈ່ມໃສຄັກພໍ່ແມ່ພີ່ນ້ອງ ແດດເນາະ ແດດແບບບໍ່ມີລົມມື້ນີ້. ມື້ເຊົ້ານີ້ນ້ຳໝອກຕົກແຮງໆ ມັນກໍເລີຍແດດຊະ ມື້ນີ້ນະ ບໍ່ມີລົມເລີຍ ໃບໄມ້ສະຫງັດຄັກ. ໝໍ້ຕົ້ມໄຂ່ຂອງເຮົາກໍພົດຢູ່ບຸຍໆໆໆ ສຸກເມນູນີ້ກໍຊິໄປເຮັດເມນູໄຂ່ດາວຕໍ່ແຫຼະ. ຄັ້ນສົ້ມຜັກເນາະທຸກຄົນ. ປົກກະຕິເຮົາຕ້ອງປະໃຫ້ມັນຫ່ຽວກ່ອນ ແຕ່ວ່າເຮົາຈະບໍ່ປະໃຫ້ມັນຫ່ຽວເນາະ ເຮົາຈະມາຄັ້ນເລີຍ. ຄັ້ນກໍຄືເອົາມືຂະຢີ້ຂະຢີ້ ເຍົາແບບນີ້ເນາະທຸກຄົນເນາະ. ເຮັດແນວໃດກໍໃຫ້ ເຮັດແນວໃດກໍໄດ້ນະ ເພື່ອໃຫ້ມັນຫ່ຽວ ຫຍໍ້ເຂົ້າທີ່ສຸດ. ເຮົາຕ້ອງປະໃຫ້ມັນຫ່ຽວກ່ອນ ເວລາຄັ້ນມັນຈະຄັ້ນສະບາຍ ມັນຈະບໍ່ຝືນໂຕເນາະ ເວລາເຮົາໄປເຮັດສົ້ມຜັກ. ມື້ອື່ນພຸ້ນແຫຼະຈັ່ງຊິໄດ້ກິນນີ້ ສົ້ມຜັກນີ້. ອາກາດໜາວກໍຊິເປັນຊ້າແດ່ ອາກາດເຢັນກໍຊິເປັນໄວຂຶ້ນເນາະ. ປາດ ຄັ້ນໝາກພິກນຳບາດນີ້ ບໍ່ເຫັນໝາກພິກໜ່ວຍໜຶ່ງຢູ່ນີ້ ຊິບໍ່ແສບມືບໍ່ນີ້ເນາະ. ຄັ້ນໝາກພິກນຳ ອັນນີ້ ນີ້ ໃຫ້ມັນຫ່ຽວແບບນີ້ເນາະທຸກຄົນເນາະ. ນີ້ ນີ້ ໃຫ້ມັນຫ່ຽວແບບນີ້ ຄັ້ນຈົນນ້ຳສີຂຽວມັນອອກ. ພໍເຮົາຄັ້ນໄດ້ທີ່ແລ້ວ ເຮົາກະຊິໄປລ້າງນ້ຳເນາະ ລ້າງນ້ຳແລ້ວກະໂຕນລົງນ້ຳດອງເລີຍບາດ. ອັນນີ້ກະຊິເປັນຜັກກາດເຮົາເນາະທຸກຄົນ ເຮົາກະຊິມາຖິ້ມໂຕທີ່ເຮົາຄັ້ນຢາກີ້ນີ້ປົນກັນ ນີ້ເນາະ ປະມານນີ້. ຜັກກາດກັບຜັກບົ່ວປົນກັນ ມື້ອື່ນພຸ້ນເລີຍຈຶ່ງກິນໄດ້ ຈຶ່ງເປັນເນາະ. ຜັກກາດກັບຜັກບົ່ວຄັ້ນສົ້ມປົນກັນ ກະຊິໄດ້ປະມານນີ້ເນາະ. ໃນນີ້ເຮົາກະຊິໃສ່ເປັນນ້ຳໝວກໃສ ເພື່ອໃຫ້ມັນເປັນໄວຕ້ອງໃສ່ນ້ຳໝວກໃສເນາະ. ຄັນວ່າສົ້ມປູສົ້ມປາຢາກໃຫ້ມັນເປັນໄວຕ້ອງໃສ່ເຂົ້າໜຽວ. ອັນນີ້ເຮົາຄົນໃຫ້ມັນກົວກັນກ່ອນ. ແຕ່ວ່າສົ້ມຜັກນີ້ຕ້ອງໃສ່ເປັນນ້ຳໝວກໃສ ແລ້ວກະໃສ່ເກືອ ໃສ່ແປ້ງນົວໜ້ອຍໜຶ່ງ. ບາດມື້ມັນເປັນແລ້ວກະ ມື້ໃດຊິກິນອີກກະຈຶ່ງໃສ່ແປ້ງນົວລົງໄປເພີ່ມເນາະທຸກຄົນເນາະ. ນີ້ເຮົາກະເຮັດພິກນ້ຳປາແລ້ວລຽບຮ້ອຍແລ້ວເນາະທຸກຄົນ. ເຮົາລໍແຕ່ເຂົ້າເຮົາສຸກ ແລ້ວເຮົາກະຊິໄປເຮັດໄຂ່ດາວຕໍ່ເນາະ. ໄຟຟ້າກະດັບ ດັບຕັ້ງແຕ່ 9 ໂມງເຊົ້າເນາະທຸກຄົນ. ຕອນນີ້ຍັງບໍ່ໄດ້ມາຢູ່ ວ່າຊິຫຸງເຂົ້າກະລືມໄປວ່າໄຟຟ້າດັບ ກະເລີຍໄດ້ຫຸງໃສ່ໝໍ້ເນາະ. ວ່າຊິຫຸງເຂົ້າ ແຕ່ລືມໄປວ່າໄຟຟ້າດັບ ກະເລີຍໄດ້ມາຕົ້ມເຂົ້າແທນເນາະ ມາຫຸງໃສ່ໝໍ້ ມາຫຸງໃສ່ເຕົາຖ່ານເອົາ. ຊິລອດຫຼືຊິລ່ວງທຸກຄົນ. ຂ້ອຍກໍບໍ່ຄ່ອຍໄດ້ເຮັດ ມາຫຸງເຂົ້າໃສ່ເຕົາຟືນນີ້ເນາະ ໃສ່ອັນເຕົາຖ່ານນີ້ນະ ຊິລອດຫຼືຊິລ່ວງ. ຂໍແຕ່ວ່າເຮົາຂ້ຽວນ້ຳໃຫ້ມັນບົກ ແລະ ເຮົາບໍ່ໃສ່ໄຟແຮງເນາະ ໃສ່ໄຟຄ່ອຍໆ ໃຫ້ຂ້ຽວນ້ຳມັນລົງ ມັນກໍໜ້າຈະໂອເຄຢູ່ເນາະທຸກຄົນ. ແຕ່ອັນນີ້ກໍຖືວ່າໄຟຢາກແຮງຢູ່ໄດ໋ນີ້ ເພາະວ່າເຮົາເພິ່ງຕົ້ມໄຂ່ຢາເນາະ ຫາກໍຕົ້ມໄຂ່ຢາ. ເມນູແລງຂ້ອຍແຫຼະອັນນີ້ ພໍ່ແມ່ພີ່ນ້ອງ ເມນູໄຂ່ ໄຂ່. ອັນນີ້ກໍເປັນວິທີການຫຸງເຂົ້າຂອງເຮົາເນາະທຸກຄົນ. ເຂົ້າກໍສຸກແລ້ວ ແຕ່ວ່ານ້ຳມັນຍັງບໍ່ບົກເນາະ. ຄັນເຮົາຊິເອົາຕ່ຳລົງກໍຢ້ານໄຟໄໝ້ໝໍ້ ເພາະວ່າໄຟມັນແຮງ. ເຮົາກໍເລີຍຕ້ອງຍິງຂຶ້ນແນວນີ້ ເພື່ອໃຫ້ນ້ຳມັນບົກ ຄ່ອຍໆບົກລົງໄປ. ໄຟມັນບໍ່ແຮງ ມັນຊິໄດ້ບໍ່ຕ້ອງໄໝ້ໝໍ້ເນາະທຸກຄົນ. ໂອ້ ຫຸງເຂົ້າແບບໃສ່ເຕົາຖ່ານກໍຄ່ອນຂ້າງທີ່ຈະລຳບາກເນາະ ເພື່ອຊິໄດ້ກິນ. ໄຟຟ້າກະດັບຕັ້ງແຕ່ 9 ໂມງຍັງບໍ່ມາຢູ່ປານນີ້. ມັນຕ້ອງໃສ່ໄຟອ່ອນໆ. ອັນນີ້ກໍຖືວ່າຍັງແຮງຢູ່ໄດ໋ນີ້ ຂະໜາດຍິງຂຶ້ນແລ້ວໄດ໋ນີ້. ນີ້ເຫັນບໍ່ ໄຟຍັງແຮງຢູ່ສ່ຳນີ້. ເພື່ອຊິໄດ້ກິນກໍບໍ່ແມ່ນຂອງງ່າຍເນາະ ບໍ່ແມ່ນເລື່ອງງ່າຍ. ດາວໄຂ່ເນາະທຸກຄົນ ໄຂ່ສາມໜ່ວຍເນາະ. ສະພາບໄຂ່ດາວກໍໄດ້ ບໍ່ແຕກຕ່າງຫຍັງຈາກໄຂ່ຈຽວ. ບໍ່ເປັນຫຍັງເນາະ ກິນໄດ້ແລ້ວກໍຢ່າ ກິນໄດ້ແລ້ວກໍພໍ. ສະພາບອາດຈະບໍ່ງາມ ແຕ່ກໍກິນໄດ້ແລ້ວກໍໂອເຄແລ້ວເນາະທຸກຄົນ. ຂ້ອຍມັກໃຫ້ມັນແບບວ່າມັນສຸກໆເນາະ ມັນບໍ່ສຸກກໍບໍ່ຄັກ. ມັກກິນແບບວ່າໃຫ້ມັນສຸກໆ. ເປັນເຂົ້າທີ່ເຮົາຫຸງມາເນາະທຸກຄົນ ກໍຊິປະມານນີ້ເນາະ. ຫຸງກໍບໍ່ຢາກເປັນປານໃດ ກໍດີກວ່າບໍ່ຫຸງຢູ່ເດ້. ຄັນບໍ່ຫຸງກໍບໍ່ມີເຂົ້າຈ້າວກິນກັບ. ຫຸງອອກມາກໍສະພາບກໍແສະໆແດ່ໜ້ອຍໜຶ່ງ. ແສະກໍບໍ່ເປັນຫຍັງ ກິນໄດ້ ກິນໄດ້ສະບາຍສະບາຍ. ໄຂ່ດາວເຮົາກໍໄດ້ ສະພາບແບບສຸກຄັກ. ມັກກິນແບບວ່າມັນສຸກໆເນາະ ມັນບໍ່ສຸກແລ້ວມັນຄາວ. ດຽວເຮົາຊິມາກິນເຂົ້າກັນເລີຍຈ້າ ພໍ່ແມ່ພີ່ນ້ອງ. ງ່າຍໆ ສະບາຍໆ ເຮັດແລ້ວກິນເລີຍ. ສາມໜ່ວຍກິນຄົນດຽວ. ເຂົ້າຈ້າວກໍແສະໆໜ້ອຍໜຶ່ງ ເພາະວ່າເຮົາຫຸງໃສ່ໝໍ້ອັນນີ້ເນາະ ມັນກໍແສະໆນີ້ແຫຼະ. ມາເດີພໍ່ແມ່ພີ່ນ້ອງ ເຂົ້າໄຂ່ດາວ ກິນກັບພິກນ້ຳປາເນາະ. ສ່ຳນີ້ກໍແຊບແລ້ວ. ສ່ຳນີ້ກໍກິນໄດ້ແລ້ວແຫຼະ. ເຂົ້າກໍຮ້ອນ ໄຂ່ກໍຮ້ອນ. ມາເດີພໍ່ແມ່ພີ່ນ້ອງ ໄຂ່ຈຽວ ໄຂ່ດາວ. ຮ້ອນ. ຄັນຖ້າໄຟມານີ້ບໍ່ໄດ້ກິນດອກທຸກຄົນ ປານນີ້ຍັງບໍ່ໄດ້ມາຢູ່ໄຟ. ເອົາລະເນາະ ພໍ່ແມ່ພີ່ນ້ອງ ສຳລັບຄລິບນີ້ຂໍຈົບເອົາໄວ້ສ່ຳນີ້ກ່ອນເດີ. ຄລິບໜ້າພໍ້ກັນໃໝ່ ກໍຍັງບໍ່ໄດ້ອີ່ມເນາະ ຊິກິນຕໍ່ຢູ່ ແຕ່ວ່າບໍ່ຢາກໃຫ້ຄລິບມັນຍາວເກີນໄປເນາະທຸກຄົນ. ຄລິບໜ້າພໍ້ກັນໃໝ່ຈ້າ ຂໍຕົວລາໄປກ່ອນ ສະບາຍດີເດີ.